ເຖິງອຸດອນແລ້ວ ນັ່ງສາມລໍ້ອອກມານະຄັບ ກຳລັງຊິຕໍ່ລົດເຂົ້າບ້ານ ນັ່ງສາມລໍ້ມາຈາກ ບຂສ ເພາະລົດສອງແຖວຍັງບໍ່ວິ່ງ. ຕອນແລກວ່າຊິຂຶ້ນລົດສອງແຖວມາ ນີ້ໜ້າຈະເປັນລົດຖ້ຽວແລກນະຄັບ. ອຸດອນເພັນສັງເຄາະ. ບໍ່ໄດ້ຂຶ້ນດົນແລ້ວ ຢ່ອນໄວ້ຈັກໜ່ອຍ. ເພັນສັງເຄາະ. ຍ້ອນໄວສະໄໝເປັນນັກຮຽນ. ທີ່ຈິງຄົນທີ່ບ້ານກໍຊິມາຮັບຢູ່ນະຄັບ ພີ່ສາວຊິມາຮັບຢູ່ ແຕ່ວ່າບໍ່ໃຫ້ເພິ່ນມາ ວ່າຊິນັ່ງສອງແຖວເມືອ ວ່າຊິຍ້ອນໄວຈັກໜ່ອຍ. ສອງແຖວຖ້ຽວແລກ ດຽວກັບກ້ອງໃຫ້ເບິ່ງ. ບໍ່ຄຶກຄັກຄືສະໄໝ 10-20 ປີທີ່ແລ້ວເນາະ ສະໄໝແຕ່ກີ້ຄົນເຕັມລົດເລີຍ. ນີ້ຄົນບໍ່ຄ່ອຍມີ.